ນຸໂລມໃຫ້ ຈິງໆເພິ່ນກໍບໍ່ຢາກໃຫ້ແຫຼະ ແຕ່ວ່າເພາະເພິ່ນສ່ວນຫຼາຍເພິ່ນຢູ່ຫ້ອງ ICU ແລ້ວເພິ່ນບໍ່ໃຫ້ຍາດຢ້ຽມເດ້ ກໍເປັນກົດເພິ່ນ ແຕ່ວ່າກໍຂໍໃຫ້ເອື້ອຍເພິ່ນຢູ່ນຳ ແຕ່ພໍ່ແມ່ເພິ່ນເປັນຄົນຢ້ານ ຂ້ອນຂ້າງຂີ້ຢ້ານຢູ່ໜ້ອຍໜຶ່ງ ພີ່ນ້ອງ. ລາວກໍເປັນຄົນຫົວໃຈໂຕອີ່ຫຍັງຕ່າງໆຫັ້ນແຫຼະ ຢ້ານເນາະ ພີ່ນ້ອງເນາະ. ຖືວ່າມາຮອບນີ້ກະ ບ່າວລີແທບຈະເວົ້າບໍ່ຢາກອອກ ພີ່ນ້ອງເອີຍ ໄປເຫັນແມ່ແລ້ວແບບ ພີ່ນ້ອງເອີຍ ຕອນນີ້ເປັນເວລາ 10 ໂມງ ຊິ 11 ໂມງແລ້ວພີ່ນ້ອງເນາະ. ເກືອບ 11 ໂມງແລ້ວແຫຼະເນາະພີ່ນ້ອງເນາະ. ກະກຳລັງວ່າຊິນອນພີ່ນ້ອງເນາະ ແລະພໍດີໄປເຫັນທາງຄລິບອ້າຍລີພີ່ນ້ອງເອີຍ ເພິ່ນເອົາລົງລ່າສຸດພີ່ນ້ອງເນາະ 1 ຊົ່ວໂມງທີ່ແລ້ວພີ່ນ້ອງເອີຍ ຊ່ອງນ້ອຍເພິ່ນພີ່ນ້ອງເນາະ ຊ່ອງບ່າວລີ ສະພານບຸນ Channel ພີ່ນ້ອງເນາະ. ກະທາງແມ່ເພິ່ນນັ້ນແຫຼະເນາະ ເພິ່ນພາທາງແມ່ໄປໂຮງໝໍຢູ່ມຸກດາຫານພຸ້ນແຫຼະພີ່ນ້ອງເນາະ ຄືວ່າອາການສຸດໜັກວ່າຊັ້ນພີ່ນ້ອງເນາະ ເພິ່ນເມື່ອຍແຮງຫັ້ນແຫຼະພີ່ນ້ອງເອີຍ. ນ້ອງພັດໄຊກໍເອົາໄປເບິ່ງຄລິບ ກໍຄິດວ່າເພິ່ນແບບເມື່ອຍ ກໍບໍ່ເຖິງຂັ້ນແບບວ່າແຮງ ອັນນີ້ຈົນ ຄືເທື່ອນີ້ນີ້ ທາງອ້າຍລີລາວວ່າເຖິງຂັ້ນຢູ່ຫ້ອງ ICU ວ່າຊັ້ນພີ່ນ້ອງເນາະ. ທາງອ້າຍເພິ່ນກໍທັງໄຫ້ທັງຮ້ອງພີ່ນ້ອງເອີຍເນາະ. ວ່າໃສ່ເຫັນຄລິບແລ້ວກໍທີແລກກໍຈົນຕົກໃຈພີ່ນ້ອງເນາະ. ກໍຢາກໄຫ້ນຳພຸ້ນແຫຼະພີ່ນ້ອງເນາະ ກໍອີ່ຕົນວ່າຊັ້ນຊະພີ່ນ້ອງເອີຍ. ເຂົ້າໃຈຄວາມຮູ້ສຶກເລີຍພີ່ນ້ອງເນາະ ຄືທາງນ້ອງພັດໄຊນີ້ກະ ຄືທາງແມ່ນ້ອງພັດໄຊພີ່ນ້ອງເນາະ ເພິ່ນກໍເຄີຍເຂົ້າໂຮງບານ ເຄີຍຜ່າຕັດພີ່ນ້ອງເນາະ ສອງເທື່ອ ແມ່ນ້ອງພັດໄຊນີ້ກໍໄດ້ເຂົ້າຜ່າຕັດພີ່ນ້ອງເນາະ. ເທື່ອແລກຫາກະແຕ່ປະມານ 3-4 ປີຫຼັງພີ່ນ້ອງເນາະ ເພິ່ນເຂົ້າຜ່າຕັດມົດລູກນັ້ນແຫຼະພີ່ນ້ອງເນາະ ຍົກມົດລູກອອກນີ້ແຫຼະ. ຈື່ແຕ່ວ່າຜ່າຕັດໃຫຍ່ຢູ່ພີ່ນ້ອງເນາະ. ເທື່ອແລກຄິດວ່າຊິເຊົາພີ່ນ້ອງເອີຍ ທາງແມ່ນ້ອງພັດໄຊກະບໍ່ເຊົາພີ່ນ້ອງເນາະ. ຜ່ານມາປະມານປີ 2 ປີນີ້ແຫຼະ ເປັນອີກພີ່ນ້ອງເນາະ ເນື້ອງອກປົ່ງບໍ ຄືວ່າພີ່ຊ່າງນີ້ແຫຼະພີ່ນ້ອງເອີຍ ເຂົ້າຜ່າຕັດອີກເທື່ອທີສອງພີ່ນ້ອງເນາະ. ເທື່ອແລກຫາແມ່ໄປຜ່າຕັດ ນ້ອງພັດໄຊກະຢູ່ກັບນ້ອງສອງຄົນເນາະ ສາມ ທັງນ້ອງພັດໄຊ ນອນຢູ່ເຮືອນ ນອນກໍບໍ່ຫຼັບພີ່ນ້ອງເອີຍ ກະເປັນຫ່ວງຫັ້ນແຫຼະເນາະ ກໍເຂົ້າໃຈຄວາມຮູ້ສຶກພີ່ນ້ອງເອີຍ. ຜູ້ເປັນລູກພີ່ນ້ອງເນາະ ຄືນ້ອງພັດໄຊນີ້ກໍຮັກພີ່ນ້ອງເນາະ ຮັກພໍ່ຮັກແມ່ພີ່ນ້ອງເອີຍ. ເທື່ອທີສອງກະນ້ອງພັດໄຊຮຽນຢູ່ ໜ້າຈະຮຽນຈົບແຫຼະ ຄືວ່າຮຽນຢູ່ ມ.7 ນີ້ແຫຼະພີ່ນ້ອງເນາະ. ແມ່ເຂົ້າຜ່າຕັດເທື່ອທີສອງພີ່ນ້ອງເອີຍ. ຕອນນັ້ນກະແບບບອກບໍ່ຖືກຫັ້ນນະພີ່ນ້ອງເນາະ ແບບເປັນຫ່ວງ ຢ້ານແມ່ບໍ່ຟື້ນພີ່ນ້ອງເອີຍ. ແຄ່ເພິ່ນຜ່າຕັດຫັ້ນນະ ຜ່າຕັດແລ້ວເຮົາກໍຄິດໄປຫຼາຍຢ່າງຫຼາຍແນວຫັ້ນນະພີ່ນ້ອງເນາະ. ຫຼາຍສິ່ງຫຼາຍຢ່າງນານາໄປ ຄິດໄປເອງກໍແມ່ນພີ່ນ້ອງເນາະ. ກະວ່າມັນກໍມີຂ່າວນະ ຢ້ານເປັນຄືໃນໜັງ ແບບວ່າຜ່າຕັດແລ້ວແຫຼະ ບໍ່ຟື້ນຂຶ້ນມາເລີຍແບບຊີ້ນະພີ່ນ້ອງເນາະ. ເຂົ້າໃຈພີ່ນ້ອງເນາະ ເຂົ້າໃຈຄວາມຮູ້ສຶກອ້າຍເພິ່ນ. ອີກຢ່າງທາງແມ່ຕູ້ເນາະ ແມ່ຂອງອ້າຍລີກັບແມ່ຕຽງນີ້ກໍເປັນ ຊິວ່າໄປໄດ້ພີ່ນ້ອງ ເປັນພີ່ນ້ອງກັນກັບແມ່ນ້ອງພັດໄຊ ກໍເປັນພີ່ນ້ອງກັນນີ້ແຫຼະ ເວົ້າງ່າຍໆກັນເນາະ. ຄືແມ່ອ້າຍຕຽງກັບອ້າຍລີນີ້ເປັນປ້າບໍ ເປັນປ້າແມ່ນ້ອງພັດໄຊ ແມ່ກໍເປັນແມ່ເຖົ້ານ້ອງພັດໄຊຫັ້ນແຫຼະພີ່ນ້ອງເນາະ. ກໍເປັນພີ່ນ້ອງກັນວ່າຊັ້ນຊະ ເວົ້າງ່າຍໆພີ່ນ້ອງເນາະ. ພີ່ນ້ອງທາງແມ່ພີ່ນ້ອງເອີຍ ກໍບໍ່ຈັກຊິວ່າພີ່ນ້ອງເນາະ. ກໍມີແຕ່ເປັນກຳລັງໃຈໃຫ້ທາງແມ່ຕູ້ເນາະ ແມ່ຕູ້ ແລ້ວກໍທາງເຂົາ ອ້າຍຕຽງ ອ້າຍລີ ຂໍໃຫ້ທາງແມ່ຕູ້ປອດໄພ ແລ້ວກະສຳຄັນເນາະ ຂໍໃຫ້ທາງອ້າຍໆສູ້ໆເດີ ເດີ. ກໍຈັ່ງຊີ້ວ່າພີ່ນ້ອງເນາະ ກະເຂົ້າໃຈຫັ້ນນະພີ່ນ້ອງ ເຂົ້າໃຈຄວາມຮູ້ສຶກ. ຄືແບບນ້ອງພັດໄຊເຫັນຄລິບທີແລກກໍຈົນຕົກໃຈນະພີ່ນ້ອງ ແບບ ເອົ້າ ວ່າ ອ້າຍລີຄືໄຫ້ວະ ແບບວ່າ ທີແລກນ້ອງພັດໄຊບໍ່ໄດ້ເບິ່ງຄລິບຕອນແລກ ພີ່ນ້ອງເບິ່ງໜ້ອຍໜຶ່ງ ປະມານ 1 ນາທີ ແລ້ວເລື່ອນມາຮອດທາງກາງ ເຫັນທາງອ້າຍເພິ່ນໄຫ້ພີ່ນ້ອງເນາະ ປະມານເຄິ່ງຄລິບນີ້ແຫຼະ ປະມານ 10 ນາທີ ເຫັນອ້າຍເພິ່ນໄຫ້ ຕົກໃຈ ກະກັບມາເບິ່ງຄລິບຈົນຈົບພີ່ນ້ອງເນາະ. ຄືວ່າແມ່ເພິ່ນເຂົ້າຫ້ອງ ICU ພີ່ນ້ອງເນາະ ຍັງຢູ່ໃນຫ້ອງ ICU ວ່າຊັ້ນ. ເອົາ ຈັ່ງໃດກໍສູ້ໆເດີອ້າຍເດີ ຂໍໃຫ້ໄດ້ອອກມາຢູ່ບ້ານຢູ່ເຮືອນແບບປອດໄພເນາະ. ຖືວ່າເທື່ອນີ້ນີ້ໜັກແຮງ ທາງອ້າຍເພິ່ນວ່າເນາະ. ເອົາ ພີ່ນ້ອງເອີຍ ຖ້າຕິດຕາມເບິ່ງນຳກັນເນາະ ຈັ່ງໃດກໍໄດ້ ຈັ່ງໃດກໍເປັນກຳລັງໃຈໃຫ້ຫັ້ນແຫຼະພີ່ນ້ອງເອີຍ. ໃນໃຈຄະແນນວ່າເພິ່ນຢູ່ໂຮງໝໍໃກ້ນີ້ ຢູ່ໂຮງໝໍແຂວງ ຄືວ່າໂຮງໝໍບ້ານເຮົານີ້ ນ້ອງພັດໄຊກໍຢາກໄປຢ້ຽມຢູ່ພີ່ນ້ອງເນາະ. ແຕ່ວ່ານີ້ເພິ່ນຢູ່ມຸກພຸ້ນພີ່ນ້ອງເອີຍ ໄປກໍຄືຊິບໍ່ໄດ້ແຫຼະພີ່ນ້ອງເນາະ ເພາະວ່າອີກຢ່າງມັນກະ ຄັນສົມມຸດວ່າຕອນນີ້ກໍ 10 ໂມງແຫຼະພີ່ນ້ອງເນາະ ຂະໜາດຕອນເວັນກະ ຈັ່ງວ່າພີ່ນ້ອງເນາະ ກໍໄປຢູ່ພີ່ນ້ອງເອີຍ. ເອົາ ກ່ອນອື່ນເບິດກາບທັກທາຍສະບາຍດີເດີພີ່ນ້ອງເດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເນາະພີ່ນ້ອງເນາະ ເບິດສູ່ໝ່ອງສູ່ບ່ອນ ວ່າຢູ່ຝັ່ງລາວຝັ່ງໄທ ແລະກະຢູ່ທາງຕ່າງປະເທດ ກະພົບພໍ້ກັນກັບນ້ອງພັດໄຊອີກແລ້ວພີ່ນ້ອງເນາະ. ຕອນດຶກໆດື່ນໆ ພີ່ນ້ອງເອີຍ ມື້ນີ້ກະມາຄລິບຕອນດຶກແດ່ພີ່ນ້ອງເນາະ ເພາະວ່າເຫັນຄລິບແລ້ວ ນອນກໍບໍ່ຫຼັບພີ່ນ້ອງເນາະ ກໍເປັນຫ່ວງ ກໍຮູ້ສຶກບໍ່ສະບາຍໃຈຫັ້ນແຫຼະພີ່ນ້ອງເນາະ. ກໍເລີຍວ່າລຸກມາອັດຄລິບ ນັ່ງເວົ້າກັບ FC ຄຸຍກັບ FC ເລັກນ້ອຍພີ່ນ້ອງເນາະ. ບາງທີຄລິບນີ້ກະຊິລົງຕອນເດິກເລີຍພີ່ນ້ອງເນາະ ບາງເທື່ອກະຊິລົງມື້ອື່ນເຊົ້າ ກະເບິ່ງກ່ອນພີ່ນ້ອງເນາະ. ຖ້າຫາກວ່າລົງທັນ ຖ້າຫາກບໍ່ເກີນ 12 ໂມງ ນ້ອງພັດໄຊກະຊິຕັດລົງເລີຍພີ່ນ້ອງເນາະ. ແລ້ວກະເລື່ອງແມ່ລີກັບແມ່ຕຽງຜ່ານໄປກ່ອນພີ່ນ້ອງເນາະ ຢຸດກ່ອນພີ່ນ້ອງເອີຍ. ມີອີກເລື່ອງໜຶ່ງທີ່ວ່ານ້ອງພັດໄຊຢາກເວົ້າໃນມື້ນີ້ພີ່ນ້ອງເນາະ ຄືເລື່ອງນ້ອງສາຍຟ້າພີ່ນ້ອງເນາະ ທີ່ວ່ານ້ອງພັດໄຊໄປຫານ້ອງເພິ່ນມື້ນີ້ແຫຼະພີ່ນ້ອງເນາະ ແລະນ້ອງພັດໄຊກໍໄດ້ໄປລົມກັບນ້ອງເພິ່ນພີ່ນ້ອງເນາະ ກໍໄປນັ່ງລົມກັບນ້ອງເພິ່ນຫັ້ນແຫຼະພີ່ນ້ອງເອີຍ. ໄປບອກເພິ່ນ ໄປເຕືອນນ້ອງເພິ່ນ ກໍດ້ວຍຄວາມຫວັງດີເນາະພີ່ນ້ອງເນາະ ຄືນ້ອງພັດໄຊນີ້ກໍດ້ວຍຄວາມຫວັງດີ ກໍຢາກໃຫ້ນ້ອງເພິ່ນໄດ້ຫັ້ນແຫຼະພີ່ນ້ອງເນາະ ກໍບອກເຕືອນເພິ່ນ ຄືນ້ອງພັດໄຊລົງຄລິບໄປກະຄອມເມັນກໍຫຼາຍພີ່ນ້ອງເນາະ ກະມີທັງຄອມເມັນດີແດ່ ແລ້ວກະ ບໍ່ດີແດ່ພີ່ນ້ອງເນາະ ກໍມີທັງຄົນມັກ ແລ້ວກໍຄົນບໍ່ມັກນ້ອງວັດໄຊ ກໍເພິ່ນກໍຄືຊິຖ້າໂອກາດຢູ່ພີ່ນ້ອງເນາະ. ກະຄືນ້ອງວັດໄຊກະອັດຄລິບລົງໄປເນາະພີ່ນ້ອງເນາະ ກະເວົ້າເລື່ອງນ້ອງສາຍຟ້າເພິ່ນຂີ້ຄ້ານວ່າຊັ້ນຊະພີ່ນ້ອງເນາະ ຕົງໆເລີຍເນາະ. ນ້ອງເພິ່ນເລີ່ມປ່ຽນໄປພີ່ນ້ອງເນາະ ນ້ອງເພິ່ນບໍ່ຄືກັບແຕ່ຕອນແລກໆ ພີ່ນ້ອງເນາະ ບໍ່ຄືຕອນທີ່ວ່າຍັງບໍ່ທັນມີເຮືອນ ບໍ່ທັນມີຫ້ອງນ້ຳຫ້ອງໃນ ຍັງບໍ່ທັນມີຫຍັງວ່າຊັ້ນຊະພີ່ນ້ອງເນາະ. ຕອນທີ່ວ່າເລີ່ມເຮັດເຮືອນແລກໆນີ້ກະ ຄືນ້ອງເພິ່ນນີ້ນິໄສດີແຮງ ຍອມຮັບວ່ານິໄສດີ ແລ້ວກະເປັນເດັກນ້ອຍຄົນໜຶ່ງທີ່ວ່າຮູ້ຈັກຄວາມພີ່ນ້ອງເນາະ ຮູ້ຈັກຄວາມເມື່ອກ່ອນພີ່ນ້ອງເນາະ ເມື່ອກ່ອນ. ແຕ່ວ່າຕອນນີ້ນີ້ກະປ່ຽນໄປຫຼາຍພີ່ນ້ອງເນາະ ທາງນ້ອງເພິ່ນກະບໍ່ຄືເກົ່າວ່າຊັ້ນຊະພີ່ນ້ອງເນາະ. ຄືນ້ອງສາຍຟ້າດຽວນີ້ນີ້ ຊິວ່າແນວໃດພີ່ນ້ອງ ຄື FC ເຫັນຫັ້ນແຫຼະພີ່ນ້ອງເນາະ. ຖ້າຫາກຜູ້ໃດທີ່ຕິດຕາມນ້ອງເພິ່ນຕັ້ງແຕ່ຕອນແລກໆ ຕັ້ງແຕ່ທາງເຂົາ ອ້າຍຕຽງ ອ້າຍລີ ທາງທີມງານເຂົ້າໄປຫາທາງນ້ອງໆເພິ່ນນີ້ ຕັ້ງແຕ່ແລກໆເລີຍນີ້ຊິຮູ້ດີພີ່ນ້ອງເນາະ ວ່ານ້ອງເພິ່ນນີ້ເປັນຄົນແບບໃດພີ່ນ້ອງເນາະ. ກັບປັດຈຸບັນນີ້ຕ່າງກັນຫຼາຍແຫຼະພີ່ນ້ອງເນາະ. ຄືແຕ່ກີ້ຄືເຫັນຫັ້ນແຫຼະພີ່ນ້ອງເນາະ ນ້ອງເພິ່ນນີ້ຕິແຕ່ບໍ່ເວົ້າພີ່ນ້ອງ. ຄືນ້ອງວັດໄຊວ່າ ໂອ້ ຢາກນ້ຳເດ້ ກິນເຂົ້າແລ້ວນີ້ລືມນ້ຳຢູ່ລົດ ປຶບ ໂດດຮອດຕຽງພີ່ນ້ອງເນາະ ໂດດຕຽງປຸບແລ່ນໄປເອົານ້ຳຢູ່ລົດໃຫ້ ໄກມາ ນ້ອງວັດໄຊຈອດລົດຢູ່ນອກຮົ້ວພຸ້ນ ເພິ່ນກໍໄປເອົາໃຫ້ພີ່ນ້ອງເນາະ. ແຕ່ວ່າດຽວນີ້ນີ້ຕ່າງແຮງພີ່ນ້ອງເນາະ. ນ້ອງວັດໄຊໄປແຕ່ລະມື້ນີ້ໄດ້ເອີ້ນເອົາພີ່ນ້ອງເນາະ ບາງເທື່ອນອນຢູ່ໃນບ່ອນພຸ້ນ ເອີ້ນ ສາຍຟ້າເອີຍ ເທື່ອແລກນີ້ຍັງບໍ່ຕີງພີ່ນ້ອງເນາະ ສາຍຟ້າ ສາຍຟ້າ ເພິ່ນເຮັດແບບຄືບໍ່ໄດ້ຍິນນີ້ແຫຼະພີ່ນ້ອງເນາະ. ກະບໍ່ຮູ້ວ່ານ້ອງເພິ່ນບໍ່ໄດ້ຍິນແທ້ບໍ່ ຄືວ່າເພິ່ນເຮັດເອົາພີ່ນ້ອງເນາະ. ກະເມື່ອເອີ້ນຫັ້ນນະພີ່ນ້ອງເນາະ ບາງເທື່ອກະເອີ້ນງ່າຍຢູ່ ບາງເທື່ອກະເອີ້ນຍາກພີ່ນ້ອງເນາະ. ຄືມື້ນີ້ກໍທີ່ວ່ານ້ອງວັດໄຊຊິອອກມາເວົ້າພີ່ນ້ອງເນາະ ກະນ້ອງວັດໄຊກະມັນຫຼາຍເທື່ອແລ້ວຫັ້ນນະພີ່ນ້ອງເນາະ ຄັນບໍ່ເວົ້າກະແຮງຊິກວ່ານີ້ພີ່ນ້ອງເນາະ. ຄືນ້ອງເພິ່ນ ນ້ອງສາຍຟ້ານີ້ນັບມື້ນັບຂີ້ດື້ພີ່ນ້ອງເອີຍ ນັບມື້ນັບຂີ້ດື້. ຄັນກະເຂົ້າໃຈວ່ານ້ອງເພິ່ນນີ້ບໍ່ມີພໍ່ແມ່ສັ່ງສອນ ພໍ່ແມ່ຂາດຄວາມອົບອຸ່ນວ່າຊັ້ນຊະພີ່ນ້ອງເນາະ. ພໍ່ແມ່ເພິ່ນກໍຊິສັ່ງສອນຢູ່ແຫຼະ ຕອນອັນເພິ່ນຍັງຢູ່ຫັ້ນນະພີ່ນ້ອງເນາະ ຕອນທີ່ວ່າເພິ່ນຢູ່ນຳກັນ. ແຕ່ວ່າພໍເພິ່ນອັນໄປ ພໍ່ແມ່ກໍແຍກທາງ ຕ່າງຄົນຕ່າງໄປ ແມ່ກໍໄປຫາເງິນ ຢູ່ກັນກັບອ້າຍສອງຄົນ ກໍເຂົ້າໃຈວ່ານ້ອງເພິ່ນຂາດຄວາມອົບອຸ່ນເນາະພີ່ນ້ອງເນາະ. ແຕ່ກໍຄືທາງນ້ອງວັດໄຊ ແລະກໍທາງທີມງານຫຼາຍໆຄົນເຂົ້າໄປກໍບອກກໍອົບຮົມແຕ່ສິ່ງດີໆຫັ້ນແຫຼະພີ່ນ້ອງເນາະ ອັນໃດທີ່ບໍ່ດີກໍບອກພີ່ນ້ອງເອີຍ ກໍສັ່ງສອນມາໂດຍຕະຫຼອດ. ແຕ່ວ່າອາດຊິເປັນນຳນ້ອງເພິ່ນເຄີຍຊິນນຳແດ່ ແບບວ່ານ້ອງເພິ່ນແບບບໍ່ເກງໃຈແລ້ວພີ່ນ້ອງເນາະ. ຄືນ້ອງວັດໄຊນີ້ກໍເປັນຄົນມັກຫຍອກພີ່ນ້ອງເນາະ ເປັນຄົນມັກຫຍອກ ແລ້ວກໍມັກຕິດຕະຫຼົກແດ່ກໍວ່າແມ່ນພີ່ນ້ອງເນາະ. ບາງເທື່ອກໍເປັນຄົນແບບວ່າເວົ້າແຮງນຳກໍແມ່ນພີ່ນ້ອງເນາະ. ແລ້ວກະເປັນຄົນເວົ້າບໍ່ຄ່ອຍມ່ວນວ່າຊັ້ນຊະພີ່ນ້ອງເນາະ ເວົ້າສຽງແຂງພີ່ນ້ອງເອີຍ ກໍຍອມຮັບໂຕນີ້ເນາະ. ບາງເທື່ອນ້ອງວັດໄຊເວົ້າອອກໄປມັນອາດຊິບໍ່ມ່ວນພີ່ນ້ອງເນາະ ຄືເວົ້າກັບນ້ອງເພິ່ນ ບາງເທື່ອອາດຊິສຽງແຂງ ແລ້ວກະແບບເວົ້າແບບຄືຢາກຮ້າຍພີ່ນ້ອງເນາະ. ກະຖ້າຜູ້ໃດທີ່ຕິດຕາມນ້ອງວັດໄຊມາກະຄືຊິຮູ້ພີ່ນ້ອງເນາະ ເພາະວ່ານ້ອງວັດໄຊເປັນຄົນແບບໃດພີ່ນ້ອງເນາະ. ກະໃຫ້ເວົ້າຫວານແບບເວົ້າໃຫ້ມ່ວນໆ ກະເວົ້າໄດ້ຢູ່ພີ່ນ້ອງເນາະ ແຕ່ກະບໍ່ເກັ່ງວ່າຊັ້ນຊະ. ຄືນ້ອງວັດໄຊກະເປັນໂຕຂອງໂຕເອງວ່າຊັ້ນຊະພີ່ນ້ອງເນາະ. ເວົ້າຕາມສະໄຕໂຕເອງພີ່ນ້ອງເອີຍ. ບາງເທື່ອກະ ເວົ້າບໍ່ມ່ວນແດ່ພີ່ນ້ອງເນາະ ກະຍອມຮັບໂຕນີ້ພີ່ນ້ອງເນາະ. ຄືມື້ນີ້ນ້ອງວັດໄຊກະໄປຫານ້ອງເພິ່ນມື້ນີ້ເນາະ ກະຖາມວ່າຢາກຮ້າຍບໍ່ ກະບໍ່ພີ່ນ້ອງເນາະ. ນ້ອງວັດໄຊກະພະຍາຍາມໃຈເຢັນ ກະຄອຍເວົ້າກັບນ້ອງເພິ່ນແຫຼະພີ່ນ້ອງເນາະ ກະບໍ່ໄດ້ແມ່ນວ່າຊິເຖິງຂັ້ນວ່າໃຊ້ອາລົມພີ່ນ້ອງເນາະ. ກະເວົ້າກັບນ້ອງເພິ່ນທຳມະດາພີ່ນ້ອງເນາະ ກະບໍ່ເຖິງຂັ້ນວ່າເວົ້າດີ ຄະແນນວ່າເຮົາເວົ້າແບບຫຼິ້ນໆຫົວໆນຳເພິ່ນ ນ້ອງເພິ່ນກະຊິແບບບໍ່ຢ້ານຫັ້ນນະພີ່ນ້ອງເອີຍ ແບບນ້ອງເພິ່ນກະຊິແບບຫົວເສີຍ ແລ້ວກະເຮັດນັ້ນເຮັດນີ້ແບບບໍ່ເກງໃຈເຮົາຫັ້ນນະພີ່ນ້ອງເອີຍ. ນ້ອງວັດໄຊກະເລີຍແບບເວົ້າແບບອັນນັ້ນແດ່ພີ່ນ້ອງເນາະ. ແລະບາດນີ້ FC ຫຼາຍຄົນເນາະ ມັນກະມີທັງຄົນມັກ ແລ້ວກະຄົນບໍ່ມັກພີ່ນ້ອງເນາະ ຄືຄອມເມັນພີ່ນ້ອງເນາະ ເພິ່ນກະເມັນມາຫຼາຍພີ່ນ້ອງເອີຍ. ກະມີຫຼາຍຄົນກະບອກວ່າດີແລ້ວທີ່ວ່າບອກສອນນ້ອງເພິ່ນ ຄະແນນວ່າປະລະເລີຍໄປກວ່ານີ້ກະແຮງຊິດື້ກວ່ານີ້ ຄັນບໍ່ມີຄົນບອກຄົນສອນ ຄັນຕາມໃຈເພິ່ນທຸກຢ່າງກະໄດ້ພີ່ນ້ອງເນາະ. ດຽວມື້ຄລິບນີ້ຂໍເຄຍປະເດັນພີ່ນ້ອງເນາະ ເຄຍປະເດັນດຣາມາເລື່ອງນ້ອງສາຍຟ້ານຳແດ່ພີ່ນ້ອງເອີຍ. ຄືເບິ່ງ ດຽວເບິ່ງຄອມເມັນກ່ອນພີ່ນ້ອງເນາະ ເພາະນ້ອງວັດໄຊກະໄດ້ອ່ານເບິ່ງແລ້ວພີ່ນ້ອງເນາະ. ຄືຄອມເມັນນີ້ພີ່ນ້ອງ ເພິ່ນວ່າ ບໍ່ແມ່ນຈະຫວັງເອົາເງິນນ້ອງບໍ່ ຊອກເລື່ອງໃຫ້ນ້ອງ. ຄືຄວາມໝາຍເພິ່ນວ່ານ້ອງວັດໄຊນີ້ຫວັງຢາກໄດ້ເງິນນ້ອງສາຍຟ້າບໍ່ ທີ່ວ່າເງິນທີ່ວ່ານຳນ້ອງວັດໄຊຕອນນີ້ພີ່ນ້ອງ ມີຢູ່ 10,000 ກວ່າບາດພີ່ນ້ອງເອີຍ ທີ່ວ່ານ້ອງວັດໄຊຊິເອົາພາຍຜ້າເຂົ້າໃຫ້ນ້ອງເພິ່ນຫັ້ນແຫຼະພີ່ນ້ອງເນາະ. ກະຊິເວົ້າຕາມຕົງພີ່ນ້ອງເນາະ ຖາມວ່ານ້ອງວັດໄຊຢາກໄດ້ບໍ່ເງິນນີ້? ຢາກໄດ້ ເລື່ອງຢາກໄດ້ເງິນນີ້ພີ່ນ້ອງເນາະ. ໄປເຮັດວຽກເຮັດງານທຸກມື້ນີ້ກະຍ້ອນວ່າຢາກໄດ້ເງິນ ຢາກໄດ້ເງິນມາລ້ຽງຄອບຄົວ ແລ້ວກະລ້ຽງໂຕເອງນີ້ແຫຼະພີ່ນ້ອງເນາະ ໄວ້ໃຊ້ຈ່າຍໃນຄອບຄົວ. ແຕ່ວ່າພີ່ນ້ອງເນາະ ແຕ່ວ່າຖ້າຫາກບໍ່ແມ່ນເງິນທີ່ ຄືນ້ອງວັດໄຊເຮັດຢູທູບເນາະພີ່ນ້ອງເນາະ ກະລາງເທື່ອເງິນຜູ້ຫຼັກຜູ້ໃຫຍ່ທີ່ວ່າເພິ່ນຝາກມາ ຖ້າຫາກວ່າເພິ່ນຝາກມາໃຫ້ນ້ອງສາຍຟ້າເນາະ ນ້ອງວັດໄຊກະຊິເອົາໄປໃຫ້ນ້ອງສາຍຟ້າ ຖ້າຫາກວ່າເພິ່ນໃຫ້ນ້ອງວັດໄຊໃສ່ນ້ຳມູກນ້ຳມັນ ນ້ອງວັດໄຊກະຈັ່ງເອົາພີ່ນ້ອງເນາະ. ຖ້າຫາກວ່ານ້ອງວັດໄຊຊິໄປເອົາເງິນທີ່ວ່າຜູ້ໃຫຍ່ເພິ່ນຝາກມາໃຫ້ນ້ອງສາຍຟ້າ ແລະໄປເອົາເງິນໂຕນັ້ນເອົາໄປໃຊ້ຈ່າຍສ່ວນໂຕ ນ້ອງວັດໄຊບໍ່ເຮັດແນ່ນອນພີ່ນ້ອງເນາະ. ຖາມວ່າຢາກໄດ້ບໍ່ເງິນນີ້ ຢາກໄດ້ພີ່ນ້ອງເນາະ ແຕ່ວ່ານ້ອງວັດໄຊຈະບໍ່ເອົາເງິນຂອງຄົນອື່ນມາເປັນເງິນໂຕເອງພີ່ນ້ອງເນາະ ຈະບໍ່ເອົາຂອງຄົນອື່ນມາເປັນຂອງໂຕເອງວ່າຊັ້ນຊະ. ຄືເງິນທີ່ວ່າມີຢູ່ຕອນນີ້ນີ້ ຖາມວ່າມັນຫຼາຍບໍ່? ກະຫຼາຍຢູ່ພີ່ນ້ອງເນາະ ກະຫຼາຍຢູ່ ແຕ່ວ່າສຳລັບນ້ອງວັດໄຊກະ ນ້ອງວັດໄຊຊິເອົາເງິນນ້ອງເພິ່ນມາເຮັດຫຍັງພີ່ນ້ອງເນາະ. ນ້ອງວັດໄຊກະບໍ່ໄດ້ເດືອດຮ້ອນເງິນປານນັ້ນພີ່ນ້ອງເອີຍ. ເອົາມາແລ້ວ ມັນກະບໍ່ເຮັດໃຫ້ນ້ອງວັດໄຊລວຍຍອດດອກພີ່ນ້ອງເອີຍ ເງິນດຳໝື່ນເນາະ. ຜູ້ທີ່ເພິ່ນຄອມເມັນມານີ້ກະຄືຊິບໍ່ມີສະໝອງຄິດພີ່ນ້ອງເອີຍ ຄືວ່າເພິ່ນນະບໍ່ເນາະ ສົງໄສມີຢູ່ຄວາມຄິດເບິ່ງເພິ່ນນີ້ພີ່ນ້ອງເອີຍ. ຖາມວ່າຢາກຮ້າຍບໍ່ ກະບໍ່ໄດ້ຢາກຮ້າຍພີ່ນ້ອງ ແຕ່ກະຢາກອອກມາເວົ້າ ຢາກອອກມາອະທິບາຍພີ່ນ້ອງເນາະ. ຄືເຮົາເຫັນເພິ່ນມາເບິ່ງ ເພິ່ນມາເມັ້ນກະດີໃຈພີ່ນ້ອງເນາະ ຢ່າງໜ້ອຍເພິ່ນກະຍັງມາເບິ່ງຄລິບເຮົາ. ນ້ອງວັດໄຊບໍ່ເຮັດຢູ່ແລ້ວພີ່ນ້ອງເນາະ ທີ່ຊິເອົາເງິນຂອງຜູ້ຫຼັກຜູ້ໃຫຍ່ເພິ່ນຝາກມາຊ່ອຍເຫຼືອ ແລະ ເອົາມາເຂົ້າຖົງໂຕເອງ ຄືວ່າເອົາໄປໃຊ້ສ່ວນໂຕ ບໍ່ເຮັດພີ່ນ້ອງເນາະ. ນ້ອງວັດໄຊກະຢ້ານບາບຢ້ານເວນຄືກັນພີ່ນ້ອງເນາະ ທຸກມື້ນີ້ເວນກຳແຮງໄວພີ່ນ້ອງເນາະ. ສ່ຳເງິນດຳໝື່ນນີ້ ບໍ່ຕາຍນ້ອງວັດໄຊຫາກຫາໄດ້ພີ່ນ້ອງເນາະ. ຖ້າໃຫ້ນ້ອງວັດໄຊ ຊິໄປເອົາເງິນນ້ອງເພິ່ນນີ້ ນ້ອງວັດໄຊບໍ່ເອົາແນ່ນອນພີ່ນ້ອງເນາະ. ເອົາຫົວເປັນປະກັນພີ່ນ້ອງເນາະ. ນ້ອງວັດໄຊບໍ່ເຄີຍເອົາເງິນຜູ້ຫຼັກຜູ້ໃຫຍ່ທີ່ວ່າເພິ່ນຝາກມາໄປຊ່ອຍເຫຼືອຄົນ ແລະເອົາມາໃຊ້ສ່ວນໂຕ ບໍ່ເຄີຍພີ່ນ້ອງເນາະ. ສາບານໄດ້ເລີຍພີ່ນ້ອງເນາະ. ນ້ອງວັດໄຊກໍບໍ່ເຄີຍຄິດອີກ ແລ້ວກໍບໍ່ເຄີຍຢາກເຮັດອີກພີ່ນ້ອງເນາະ. ນອກຈາກວ່າເພິ່ນໃຫ້ເນາະ ເພິ່ນໃຫ້ເຕີມນ້ຳມູກນ້ຳມັນບໍ່ ຄືວ່າເພິ່ນໃຫ້ເຮົາດ້ວຍຄວາມເຕັມໃຈ ນ້ອງວັດໄຊກໍຮັບກໍເອົາພີ່ນ້ອງເນາະ. ກໍບໍ່ແມ່ນວ່າບໍ່ເອົາພີ່ນ້ອງເນາະ. ເງິນຄຳ ເລື່ອງເງິນເລື່ອງຄຳນີ້ ທຸກຄົນພີ່ນ້ອງເນາະ ນ້ອງວັດໄຊເຊື່ອວ່າທຸກຄົນເຮັດວຽກເຮັດງານທຸກມື້ນີ້ກະຍ້ອນເງິນ ເພື່ອເງິນພີ່ນ້ອງເນາະ. ຖ້າບໍ່ມີເງິນທຸກມື້ນີ້ກະຢູ່ຍາກພີ່ນ້ອງເອີຍ. ຖາມວ່າຢູ່ໄດ້ບໍ່? ຢູ່ໄດ້ຢູ່ ແຕ່ກະຢູ່ຍາກພີ່ນ້ອງເນາະ. ເອົາ ພໍກ່ອນເລື່ອງນີ້ພີ່ນ້ອງເນາະ ຜ່ານໄປ. ແລ້ວກະເບິ່ງ ເລື່ອງເງິນຜ່ານໄປເນາະພີ່ນ້ອງເນາະ. ແລ້ວກໍຜູ້ນີ້ພີ່ນ້ອງເອີຍ ເພິ່ນວ່າ ບ່າວພັດໄຊ ນ້ອງກໍເປັນແບບນີ້ຕະຫຼອດນັ້ນລະ ຄຳວ່າຂະຫຍັນຂອງບ່າວພັດໄຊ ຄືທຳບ້ານໃຫ້ສະອາດ ນີ້ຄືຄຸນກຳລັງຈະເຂົ້າໃຈຜິດແລ້ວ ທີ່ຄຸນເຂົ້າມາ ພໍນ້ອງໄມ່ທຳຕາມທີ່ຕົວເອງບອກ ຄືຂີ້ກຽດ. ຕອນນ້ອງຢູ່ຄົນດຽວ ນ້ອງກໍໄມ່ຊອບລ້າງຈານລ້າງຖ້ວຍ ແຕ່ນ້ອງຫາກິນເອງເປັນ ກ່ຽວຂ້າວເປັນ ເວລາສາຍບຸນມາຕ້ອນຮັບຢ່າງດີ ໄມ່ໜ້າບຶ້ງຕຶງ. ສິ່ງທີ່ຄຸນຕ້ອງການຄືໃຫ້ນ້ອງທຳຄວາມສະອາດບ້ານໃຫ້ສະອາດຕະຫຼອດເວລາ. ຫ້ອງນ້ຳຕ້ອງມີນ້ຳ ສ່ວນແມວກັບໝາໜ້າຈະມານະ ຖ້ານ້ອງມີລ້ຽງໄມ່ດີ ຄົງຜອມແລ້ວ. ລອງມອງຕົວເອງນະ ຕອນນັ້ນຈະທຳຢູທູບແຕ່ໄປໄມ່ລອດ ຈະໄປທຳງານກໍອອກຫຍັງ ພິມກໍບໍ່ຖືກພີ່ນ້ອງເອີຍ ອອກງານບໍ່ ເພິ່ນຢາກຂຽນເຍີະ ຄຸນໂຕແລ້ວ ແລ້ວຍັງມີຂໍ້ແມ້ເລີຍ ນັບປະສາອະໄລກັບເດັກ ເປັນສາຍບຸນແບບຄຸນ ເຮົາບອກເລີຍວ່າຖ້າໄມ່ຖືກໃຈ ຈະພູດສຽງແຂງແບບນີ້ໄມ່ຜ່ານນະເນາະ. ຄືນ້ອງພັດໄຊກະ ເລື່ອງຄຳເວົ້າຄຳຈາກໍຍອມຮັບພີ່ນ້ອງເນາະ ວ່າເປັນຄົນເວົ້າສຽງແຂງພີ່ນ້ອງເນາະ. ເວົ້າແບບບໍ່ຄ່ອຍມ່ວນພີ່ນ້ອງເອີຍ ຍອມຮັບໂຕນີ້ເນາະ. ແຕ່ກະບາງຄັ້ງພີ່ນ້ອງເນາະ ບາງຄັ້ງກໍເວົ້າມ່ວນພີ່ນ້ອງເອີຍ ແຕ່ວ່າສ່ວນຫຼາຍກໍຊິເວົ້າສຽງແຂງຫັ້ນແຫຼະພີ່ນ້ອງເອີຍ. ຄືເພິ່ນວ່າ ເບິ່ງແປັບໜຶ່ງພີ່ນ້ອງ ຄືນ້ອງພັດໄຊໄປແຕ່ລະມື້ພີ່ນ້ອງເນາະ ນ້ອງພັດໄຊເຫັນເຮືອນນ້ອງເພິ່ນຫາມັນຮົກພີ່ນ້ອງເນາະ ບ່ອນຢູ່ບ່ອນນອນແມ່ນບໍ່? ບ່ອນຢູ່ບ່ອນນອນນີ້ນ້ອງເພິ່ນເອົາຂະໜົມເຂົ້າໄປກິນ ເຂົ້າໄປກິນແລ້ວເຮັດເຫ່ຍຖິ້ມຖົງມັນຫາຢູ່ໃນບ່ອນພີ່ນ້ອງເນາະ. ແລ້ວມຸດຫາຂຶ້ນພີ່ນ້ອງເນາະ ມຸດຂຶ້ນ ມຸດເຈິ ແລ້ວນ້ອງພັດໄຊກະຕິພີ່ນ້ອງເນາະ ກະບອກທຸກເທື່ອຫັ້ນນະ ບໍ່ແມ່ນວ່ານ້ອງພັດໄຊບໍ່ບອກເດ້ພີ່ນ້ອງເນາະ ມັນກະຫຼາຍເທື່ອແລ້ວ ບໍ່ແມ່ນວ່າດ້ຳເທື່ອດ້ຳໃດພີ່ນ້ອງເນາະ. ຄັນດ້ຳເທື່ອດ້ຳໃດກະຊິບໍ່ວ່າຫຍັງ ອັນນີ້ນ້ອງພັດໄຊແທບທຸກມື້ອະ ຄືລ່າສຸດນ້ອງພັດໄຊໄປກະໄປກວາດໃຫ້ພີ່ນ້ອງເນາະ ໄປກວາດໃຫ້ ມື້ນັ້ນກະ ປໍໂທ້ ຖົງຂະໜົມຫອຍເວົ້າພີ່ນ້ອງເນາະ ເຕັມກ້ອງຕຽງພີ່ນ້ອງເອີຍ ບ່ອນທີ່ວ່າເພິ່ນນອນນະ ເຕັມເລີຍຫ້ອງນອນເພິ່ນນະ ເຕັມເບິດພີ່ນ້ອງເນາະ ພື້ນມີແຕ່ຖົງຂະໜົມ ຖົງໝີ່ ມຸດກະຈຶເຕັມເລີຍພີ່ນ້ອງເອີຍ. ແລ້ວກະເຮືອນກະເປື້ອນ ບໍ່ຈັກນ້ຳພີສັງ ພີ່ນ້ອງ ບໍ່ຈັກນ້ຳເປື້ອນ ບໍ່ຈັກນ້ຳໜຽວ ເຕັມກະໂຫຼພີ່ນ້ອງເອີຍ. ແລ້ວນ້ອງພັດໄຊບອກໃຫ້ນ້ອງເພິ່ນທຳຄວາມສະອາດ ແລ້ວນ້ອງພັດໄຊຜິດບໍ່? ລອງຂໍຖາມພີ່ນ້ອງເນາະ ຄືທີ່ວ່ານ້ອງພັດໄຊບອກໃຫ້ນ້ອງເພິ່ນປັດເຮືອນ ຖູເຮືອນນີ້ ມັນຜິດບໍ່ພີ່ນ້ອງ ຄືວ່າແນວໃດ? ກໍຍ້ອນວ່າຢາກໃຫ້ເຮືອນນ້ອງເພິ່ນຫາສະອາດສະອ້ານແມ່ນບໍ່ລະພີ່ນ້ອງ? ຄືນ້ອງພັດໄຊກໍເປັນຄົນໜຶ່ງທີ່ວ່າເປັນຄົນມັກຄວາມສະອາດພີ່ນ້ອງເນາະ. ຖ້າເຫັນອັນໃດມັນເປື້ອນແບບມັນຂັດຫູຂັດຕາ ຄືຢູ່ເຮືອນນ້ອງພັດໄຊນີ້ກະ ນ້ອງພັດໄຊເວົ້າໄດ້ເຕັມປາກພີ່ນ້ອງວ່າ ນັບແຕ່ຫ້ອງນ້ຳ ນ້ອງພັດໄຊກໍເປັນຄົນເຮັດຄົນຖູພີ່ນ້ອງເນາະ. ຫ້ອງນ້ຳ ລ້າງຫ້ອງນອກຫ້ອງນ້ຳ ນ້ອງວັດໄຊເຮັດເບິດ ລ້າງຖ້ວຍລ້າງຈານ ແມ້ແຕ່ຂອງເສຍພີ່ນ້ອງເນາະ ທີ່ວ່າຖອກລົງໄປບ່ອນທີ່ວ່າທໍ່ແລ້ວມັນຕັນ ນ້ອງວັດໄຊກໍເອົາມືນີ້ຈົກ ບໍ່ໄດ້ໃສ່ຊຸບໝວກຊຸບມື ບໍ່ໄດ້ໃສ່ອັນ ເວົ້າຂໍໂທດນຳພີ່ນ້ອງເນາະ ບໍ່ໄດ້ໃສ່ຖົງຢອກຖົງຢາງຊຸບມືຫຍັງ ນ້ອງວັດໄຊມືລ້ວນໆນີ້ຈົກອອກໄປ ຈົກເຂົ້າໄປແລ້ວເອົາຖິ້ມພີ່ນ້ອງເນາະ. ມັນເນົ່າໝິ່ນສ່ຳໃດ ນ້ອງວັດໄຊບໍ່ເຄີຍຂີ້ດຽດພີ່ນ້ອງເນາະ ຍ້ອນວ່າຢາກໃຫ້ເຮືອນຊານນີ້ສະອາດພີ່ນ້ອງເອີຍ. ຄັນເຫັນນ້ອງວັດໄຊເຫັນເຮືອນໜຽວເຮືອນເປື້ອນ ນ້ອງວັດໄຊກະຖູກະມ້ຽນພີ່ນ້ອງເນາະ. ບໍ່ເຊື່ອກໍມາເບິ່ງໄດ້ພີ່ນ້ອງເອີຍ ຖາມໄດ້ພໍ່ແມ່ນ້ອງວັດໄຊເນາະ ຄົນບ້ານໃກ້ເຮືອນຄຽງພີ່ນ້ອງເອີຍ. ຕອນທີ່ວ່ານ້ອງວັດໄຊໄປວຽກໄປງານ ຄັນນ້ອງວັດໄຊມາແຕ່ວຽກແຕ່ເວັນ ນ້ອງວັດໄຊກໍອະນາໄມເຮືອນພີ່ນ້ອງເນາະ ອະນາໄມທັງເດີ່ນເຮືອນ ທັງນອກທັງໃນ ຂີ້ຍົງຂີ້ເຫຍື້ອ ນ້ອງວັດໄຊເປັນຄົນຈູດພີ່ນ້ອງເອີຍ. ວຽກເຮືອນນີ້ນ້ອງວັດໄຊກໍວ່າ ນ້ອງວັດໄຊຜູ້ໜຶ່ງແຫຼະເນາະ ທີ່ວ່າເປັນລູກຜູ້ຊາຍທີ່ເຮັດທຸກຢ່າງພີ່ນ້ອງເນາະ. ເວົ້າຂໍໂທດນຳພີ່ນ້ອງເນາະ ນັບແຕ່ກາງເກງ ໂສ້ງ ເສື້ອຂອງພໍ່ຂອງແມ່ ນ້ອງວັດໄຊຊັກໃຫ້ເບິດພີ່ນ້ອງເນາະ. ນ້ອງວັດໄຊຊັກໃຫ້ເບິດ ບໍ່ເຄີຍຂີ້ດຽດພີ່ນ້ອງເອີຍ ບໍ່ເຄີຍຄິດວ່າ ໂສ້ງອັນນີ້ມັນເປື້ອນຈັ່ງຊັ້ນຈັ່ງຊີ້ ໄປຊັກເອງໂລດເຈົ້າ ບໍ່ພີ່ນ້ອງເນາະ. ນ້ອງວັດໄຊເຮັດທຸກຢ່າງພີ່ນ້ອງເອີຍ ຄືຢູ່ເຮືອນຢູ່ຊານກໍໄດ້ ແຄ່ຄືຊ່ວງນີ້ນີ້ກໍບໍ່ໄດ້ເຮັດ ຍອມຮັບວ່າຊ່ວງນີ້ນີ້ບໍ່ໄດ້ເຮັດ ນອກເສຍຈາກວ່ານ້ອງວັດໄຊມາແຕ່ວຽກແຕ່ງານໄວ ໄດ້ເຮັດພີ່ນ້ອງເອີຍ. ເພາະວ່າຄືທຸກມື້ນີ້ນີ້ ນ້ອງວັດໄຊໄປວຽກໄປງານກະໄປແຕ່ເຊົ້າ ມາກະມືດພີ່ນ້ອງເນາະ ມາກະມືດ ໄປອອກແຕ່ເຮືອນກະ 6 ໂມງ 7 ໂມງ ມາເຮືອນກະ 7 ໂມງ 6 ໂມງ 7 ໂມງ 8 ໂມງ ບາງມື້ກໍແລ້ວແຕ່ພີ່ນ້ອງເນາະ ມາເດິກມາດື່ນນັ້ນແຫຼະພີ່ນ້ອງເອີຍ. ແລ້ວກະເລື່ອງຕັກນ້ຳເຂົ້າຫ້ອງນ້ຳເນາະ ພວກເນາະ ກີ້ນີ້ເນາະ ວ່ານ້ອງວັດໄຊນີ້ບັງຄັບໃຫ້ນ້ອງສາຍຟ້າຕັກນ້ຳຕັກໃນເຂົ້າຫ້ອງນ້ຳວ່າຊັ້ນເນາະ. ກໍບໍ່ໄດ້ແມ່ນວ່າບັງຄັບເດ້ພີ່ນ້ອງ ຄືນ້ອງວັດໄຊກໍບອກທຸກຄັ້ງນະ ຕັ້ງແຕ່ຫ້ອງນ້ຳແລກໆ ກໍພາເຮັດ ພາບອກວ່າຫ້ອງນ້ຳນີ້ຕ້ອງໃຫ້ມັນມີນ້ຳທຸກມື້ເດີຫຳເດີ ຢ່າໃຫ້ນ້ຳຂາດ ຖ້າຫາກວ່າຫ້ອງນ້ຳເປື້ອນກໍເອົານ້ຳມາລ້າງລົງ ເພາະວ່າຫ້ອງນ້ຳນີ້ກໍສຳຄັນພີ່ນ້ອງເນາະ ເພາະວ່າເຮືອນນ້ອງເພິ່ນນີ້ກໍແຂກຄົນໄປຫາກໍເກືອບທຸກມື້ພີ່ນ້ອງເນາະ. FC ບາງເທື່ອ FC ກໍແວ່ຫາ ຜູ້ຫຼັກຜູ້ໃຫຍ່ແວ່ຫາພຸ້ນ ຄືສົມມຸດວ່ານ້ອງວັດໄຊຊະປວດຖ່າຍໜັກພີ່ນ້ອງເນາະ ໄປເຂົ້າຫ້ອງນ້ຳ ນ້ຳກໍບໍ່ມີພີ່ນ້ອງເອີຍ ຊິເອົາຫຍັງລະລ້າງກົ້ນພີ່ນ້ອງເນາະ ນ້ຳບໍ່ມີ ຕ້ອງໄດ້ໄປແລ່ນຕັກເອງອີກພີ່ນ້ອງເອີຍ. ແຕ່ລະເທື່ອນີ້ຕ້ອງໄດ້ໄປຕັກນ້ຳເອງ ຖ້າວ່າຊິເຂົ້ານ້ຳ ຫ້ອງນ້ຳນ້ອງສາຍຟ້າພີ່ນ້ອງເນາະ. ກະຢາກໃຫ້ນ້ອງເພິ່ນຮູ້ຈັກໜ້າທີ່ພີ່ນ້ອງເນາະ ທີ່ວ່າບອກໄປກໍໄດ້. ແລ້ວກະອີກເລື່ອງໜຶ່ງເພິ່ນວ່າເນາະ ເພິ່ນວ່າ ຊິເອົາອີ່ຫຍັງກັບເດັກນ້ອຍ ເພິ່ນວ່າເນາະ ຊິເອົາອີ່ຫຍັງກັບເດັກນ້ອຍ 9 ປີ 10 ປີ ເພິ່ນວ່າເນາະ ເອົາຫຍັງມາກມາຍຫັ້ນແຫຼະພີ່ນ້ອງເອີຍ. ຄືນ້ອງວັດໄຊກໍບໍ່ໄດ້ບັງຄັບນ້ອງເພິ່ນຂະໜາດນັ້ນພີ່ນ້ອງເນາະ ກໍແຄ່ວ່າຢາກໃຫ້ຮູ້ຈັກໜ້າທີ່ ຢາກໃຫ້ຮູ້ຈັກ ອັນໃດທີ່ເຮົາພໍເຮັດໄດ້ ເຮົາກໍຕ້ອງເຮັດພີ່ນ້ອງເນາະ ເພາະວ່າໜຶ່ງ ເຮືອນກໍເປັນເຮືອນເຮົາ ຄືມື້ນີ້ແຫຼະ ຄືໃຜ ອັນ ບ່າວຫຍັງພີ່ນ້ອງ ລືມຊື່ເພິ່ນແລ້ວ ທີ່ວ່າເພິ່ນລ້າງຖ້ວຍໃຫ້ມື້ນີ້ ກະນ້ອງວັດໄຊກໍໄປເຫັນ ກະເອົ້າວ່າ ສາຍຟ້າຄືບໍ່ລ້າງ ກໍຖາມເພິ່ນ ຄືໃຫ້ອ້າຍເພິ່ນລ້າງໃຫ້ ທາງອ້າຍເພິ່ນກໍມາເຮັດຫ້ອງຄອກຫ້ອງຄົວໃຫ້ ເພິ່ນກໍເມື່ອຍແລ້ວວ່າ ຄືຍັງໄປໃຫ້ເພິ່ນລ້າງຖ້ວຍອີກ ເຈົ້າຄືບໍ່ລ້າງ ນ້ອງວັດໄຊໄດ້ຖາມແນວນີ້ ຖາມສາຍຟ້າ ເພິ່ນລະວ່າ ເຮົາເມື່ອຍອັນນີ້ພີ່ນ້ອງເນາະ ກໍເຂົ້າໃຈຢູ່ວ່າເມື່ອຍ ອັນ ຄືຄົນເຂົ້າໄປຫາ ຖາມວ່າຫຼາຍບໍ່ ຊ່ວງນີ້ກໍບໍ່ຫຼາຍປານໃດເດ້ພີ່ນ້ອງເນາະ ກະບໍ່ຮອດ ບາງມື້ກະສອງສາມຄົນ ສີ່ຫ້າຄົນ ຫຼາຍສຸດແຫຼະຊ່ວງນີ້ຫ້າຄົນນີ້ ແຕ່ວ່າບາງຄົນເພິ່ນກະເຂົ້າໄປ ເພິ່ນຢູ່ເບິດມື້ ເພິ່ນກະຖ່າຍຄລິບຫຼາຍພີ່ນ້ອງ ສອງສາມຄລິບ ກະນ້ອງເພິ່ນກະອາດຊິເມື່ອຍ ກະມີສ່ວນພີ່ນ້ອງເນາະ ແຕ່ວ່າ ຄືຊ່ວງນີ້ນ້ອງພອນໄຊສັງເກດ ພີ່ນ້ອງເນາະ ພອນໄຊສັງເກດວ່ານ້ອງເພິ່ນນະຂີ້ຄ້ານແຮງ ພີ່ນ້ອງເນາະ. ນ້ອງພອນໄຊເຖິງບອກນ້ອງເພິ່ນແບບນັ້ນ ພີ່ນ້ອງ ເວົ້າອອກກ້ອງຫັ້ນນະ ພີ່ນ້ອງເອີຍ. ເພາະວ່າຖາມວ່າຫຼັງໄມ ນ້ອງພອນໄຊບອກບໍ່ ຫຼັງໄມນີ້ ໄປທຸກມື້ ພີ່ນ້ອງເນາະ ບອກແທບທຸກມື້ ພີ່ນ້ອງເອີຍ. ຫຼັງໄມກໍບອກ ໜ້າກ້ອງກໍບອກ ນ້ອງເພິ່ນກໍຍັງເຮັດແບບເສີຍ ແບບບໍ່ເຮັດຄືແບບບໍ່ໄດ້ຍິນຫັ້ນນະ ພີ່ນ້ອງເອີຍ. ເຮັດແບບນັ່ງຮັບ ເວົ້າກໍໂດຍ ໂດຍຢູ່ ແຕ່ກໍບໍ່ປະຕິບັດ ພີ່ນ້ອງເນາະ ກໍບໍ່ເຮັດວ່າຊັ້ນຊະ. ແລະ FC ເພິ່ນກໍວ່າ ເປັນຫຍັງຄືບໍ່ບອກຫຼັງກ້ອງເອົາ ຄືມາເວົ້ານ້ອງເພິ່ນແນວນີ້ວ່າຊັ້ນ. ບອກຫຼັງກ້ອງ ນ້ອງພອນໄຊກໍບອກ ແຕ່ວ່ານ້ອງເພິ່ນຫາບໍ່ຟັງແລ້ວ ພີ່ນ້ອງເນາະ. ເພິ່ນເວົ້າງ່າຍໆກໍດື້ແຮງ ພີ່ນ້ອງເນາະ. ຄືມື້ນີ້ນີ້ທີ່ວ່ານ້ອງພອນໄຊຊິໄປເວົ້າກັບນ້ອງເພິ່ນຫັ້ນແຫຼະ ພີ່ນ້ອງເນາະ. ເພາະວ່ານ້ອງພອນໄຊກະຢາກໃຫ້ນ້ອງເພິ່ນໄດ້ໄຟຫັ້ນແຫຼະ ພີ່ນ້ອງເອີຍ. ຄືຜູ້ຫຼັກຜູ້ໃຫຍ່ເພິ່ນກະເບິ່ງຫັ້ນນະ ພີ່ນ້ອງເນາະ ເພິ່ນກະເບິ່ງ ສັງເກດເບິ່ງວ່າຊ່ວງນີ້ນ້ອງສາຍຟ້ານີ້ຂີ້ກຽດເຮັດວຽກແຮງ ແບບວ່າງ່າຍໆກໍມີແຕ່ນອນຫຼິ້ນແຕ່ໂທລະສັບ ພີ່ນ້ອງເອີຍ. ນອນຫຼິ້ນແຕ່ໂທລະສັບ ແບບວ່າວຽກງານກໍບໍ່ເຮັດ ແບບແມ້ແຕ່ເຂົ້າກິນໂຕເອງນີ້ນະ ພີ່ນ້ອງເນາະ ເຂົ້າກິນໂຕເອງນີ້ ບາງມື້ຮອດບໍ່ໄດ້ໜຶ້ງເລີຍ ພີ່ນ້ອງເອີຍ. ຖ້ວຍກໍບໍ່ລ້າງ ບອກກໍບໍ່ເຮັດ ພີ່ນ້ອງເອີຍ. ຜູ້ໃຫຍ່ເພິ່ນກໍເບິ່ງຄືກັນ ເພາະວ່າຜູ້ຫຼັກຜູ້ໃຫຍ່ທີ່ ເພາະວ່າເພິ່ນຊ່ອຍເຂົ້າມາ ພີ່ນ້ອງເນາະ ເພິ່ນກໍສັງເກດເບິ່ງສາຍຟ້າ ພີ່ນ້ອງເນາະ ວ່ານ້ອງເພິ່ນເປັນຄົນຈັ່ງໃດ ຊ່ວງນີ້ຕ່າງກັນຈາກເມື່ອກ່ອນຫຼາຍບໍ່ ພີ່ນ້ອງເນາະ. ແລະ ບາດນີ້ນີ້ມີທາງຜູ້ຫຼັກຜູ້ໃຫຍ່ເນາະ ເພິ່ນກໍໂທມາຫາທາງນ້ອງພັດໄຊ ໂທມາຄຸຍກັບນ້ອງພັດໄຊວ່າ ຊ່ວງນີ້ແມ່ຄືວ່າເຫັນຄລິບນ້ອງສາຍຟ້າເພິ່ນເລີ່ມບໍ່ຄືເກົ່າ ຂີ້ຄ້ານແຮງວ່າ ຖ້ວຍກໍບໍ່ລ້າງ ເຂົ້າກິນໂຕເອງກໍຍັງບໍ່ໜຶ້ງ ເຮືອນຊານກໍຮົກເຄືອ ເພິ່ນວ່າ. ທີແລກຫາແມ່ເພິ່ນວ່າເພິ່ນຊິຊ່ອຍ ພີ່ນ້ອງເນາະ ເພິ່ນຊິຊ່ອຍສົມທົບວ່າຊັ້ນຊະ ສົມທົບເອົາໄຟເຂົ້າເຮືອນໃຫ້ນ້ອງເພິ່ນນີ້ແຫຼະ. ເພິ່ນວ່າຊິຝາກເງິນມາແລ້ວ ພີ່ນ້ອງເອີຍ ທີແລກຫັ້ນ. ແລ້ວບາດນີ້ເພິ່ນເຫັນນ້ອງເພິ່ນເປັນແບບນີ້ແຫຼະ ເພິ່ນກໍເລີຍວ່າໃຫ້ນ້ອງພັດໄຊນີ້ເຂົ້າໄປອົບຮົມນ້ອງເພິ່ນ ເຂົ້າໄປບອກນ້ອງເພິ່ນວ່ານ້ອງເພິ່ນນີ້ຊິປ່ຽນແປງໂຕເອງໄດ້ບໍ່ ບໍ່ຢາກໃຫ້ເປັນແບບນີ້ ພີ່ນ້ອງເນາະ. ຢາກໃຫ້ນ້ອງເພິ່ນນີ້ກັບມາເປັນຄົນເດີມ ສາຍຟ້າຄົນເດີມທີ່ວ່າເປັນຄົນດຸໝັ່ນ ພີ່ນ້ອງເນາະ. ແລ້ວເພິ່ນຈັ່ງຊິພິຈາລະນາອີກເທື່ອໜຶ່ງ ພີ່ນ້ອງເນາະ. ແຕ່ວ່ານ້ອງພັດໄຊກໍເລີຍເຂົ້າໄປເວົ້າມື້ນີ້ຫັ້ນແຫຼະ ພີ່ນ້ອງເນາະ ຍ້ອນວ່າຢາກໃຫ້ນ້ອງເພິ່ນຢາກໄດ້ໄຟຫັ້ນແຫຼະ ພີ່ນ້ອງເນາະ ຢາກໃຫ້ນ້ອງເພິ່ນໄດ້ໄຟໄດ້ຟືນໃຊ້ຄືໝູ່ ໄຟຟ້າໃຊ້ແບບສະດວກສະບາຍ ພີ່ນ້ອງເອີຍ. ນ້ອງພັດໄຊກໍເລີຍວ່າເຂົ້າໄປເວົ້າກັບນ້ອງເພິ່ນມື້ນີ້ ພີ່ນ້ອງເນາະ. ແຕ່ວ່າບາງເທື່ອບາງຄຳນ້ອງພັດໄຊອາດຊິເວົ້າສຽງແຂງແດ່ ພີ່ນ້ອງເນາະ. ຖາມວ່ານ້ອງພັດໄຊເວົ້າແຮງບໍ່ມື້ນີ້ ກະວ່າບໍ່ປານໃດ ພີ່ນ້ອງເນາະ ແຕ່ວ່ານ້ອງພັດໄຊເປັນຄົນເວົ້າສຽງແຂງຊື່ໆ ພີ່ນ້ອງເນາະ. ເອົາ ມີແຕ່ວ່າປະມານນີ້ແຫຼະ ພີ່ນ້ອງເນາະ ອອກມາຊີ້ແຈງ ອອກມາອະທິບາຍໃຫ້ FC ຟັງເນາະ. ກະຝາກພີ່ນ້ອງເບິ່ງຄລິບ ຟັງຄລິບໃຫ້ຈົບກ່ອນ ກ່ອນຄອມເມັນຫຍັງ ພີ່ນ້ອງເນາະ. ກ່ອນຊິຄອມເມັນຫຍັງ ກະບາງເທື່ອ FC ໃໝ່ເພິ່ນອາດຊິບໍ່ເຂົ້າໃຈ ບາງເທື່ອຄົນບໍ່ມັກເຮົາ ເພິ່ນຖ້າໂຈມຕີເຮົາກໍມີ ພີ່ນ້ອງ ກໍຫຼາຍ ພີ່ນ້ອງເນາະ. ຄົນທີ່ເພິ່ນບໍ່ມັກເຮົາ ຄົນທີ່ເພິ່ນຊັງເຮົາກໍມີຫຼາຍ ພີ່ນ້ອງເອີຍ. ຄົນທີ່ເພິ່ນແພງເຮົາກໍຫຼາຍ ພີ່ນ້ອງເນາະ. ຫັ້ນແຫຼະ ຄືເພິ່ນເວົ້າ ມີຄົນຮັກກໍຕ້ອງມີຄົນຊັງ ເປັນເລື່ອງທຳມະດາ ພີ່ນ້ອງເນາະ. ແຕ່ວ່າຖາມວ່ານ້ອງພັດໄຊ ເພິ່ນຄອມເມັນມາ ເພິ່ນດ່ານັ້ນນີ້ ຖາມວ່ານ້ອງພັດໄຊຢາກຮ້າຍບໍ່? ບໍ່ ພີ່ນ້ອງເນາະ ກະບໍ່ໄດ້ຢາກຮ້າຍ ພີ່ນ້ອງເອີຍ. ກະເມັ້ນເຂົ້າມາໄດ້ ພີ່ນ້ອງເນາະ ຄອມເມັນເຂົ້າມາໄດ້ ຕິຊົມເຂົ້າມາໄດ້ວ່າ ອັນໃດທີ່ນ້ອງພັດໄຊເຮັດຜິດເຮັດຖືກ ນ້ອງພັດໄຊກະພ້ອມປັບປຸງປ່ຽນແປງຕົວເອງ ພີ່ນ້ອງເນາະ. ຖ້າຫາກວ່າອັນໃດທີ່ນ້ອງພັດໄຊເວົ້າໄປແລ້ວມັນບໍ່ສົມຄວນເວົ້າ ພີ່ນ້ອງເນາະ ນ້ອງພັດໄຊກໍຕ້ອງຂໍໂທດຂໍອະໄພນຳພໍ່ໆແມ່ໆ FC ນຳຫຼາຍໆ ພີ່ນ້ອງເນາະ. ແລ້ວກໍຂໍໂທດທຸກຄົນຫັ້ນແຫຼະ ພີ່ນ້ອງເອີຍ. ກະສຸດທ້າຍນີ້ກໍມີແຕ່ວ່າ ມາຝາກ FC ເບິ່ງໄປນຳກັນອີກພີ່ນ້ອງເນາະ ວ່ານ້ອງເພິ່ນຊິປ່ຽນແປງຕົວເອງໄດ້ບໍ່. ຖ້າປ່ຽນແປງໄດ້ກະເບິ່ງໄປພີ່ນ້ອງເນາະ. ຖ້າວ່າຜູ້ຫຼັກຜູ້ໃຫຍ່ເພິ່ນກະເບິ່ງຢູ່ຊ່ວງນີ້ພີ່ນ້ອງເນາະ ເພິ່ນກະເບິ່ງຢູ່ວ່ານ້ອງເພິ່ນຊິປ່ຽນແປງຕົວເອງໄດ້ສ່ຳໃດຫັ້ນແຫຼະພີ່ນ້ອງເອີຍ. ເພາະວ່າຫຼາຍຄົນແຫຼະພີ່ນ້ອງເນາະ ບໍ່ແມ່ນວ່າຜູ້ດຽວທີ່ວ່າເພິ່ນຊິຊ່ອຍສົມທົບໄປນີ້ ເປັນທາງຜູ້ຫຼັກຜູ້ໃຫຍ່ທາງຕ່າງປະເທດພຸ້ນແຫຼະພີ່ນ້ອງເອີຍເນາະ ກະເພິ່ນໂທມາ ເພິ່ນກະປຶກສານ້ອງບັດໄຊນີ້ແຫຼະພີ່ນ້ອງເອີຍ ວ່າສາຍຟ້າເປັນແນວໃດຊ່ວງນີ້ນີ້ ຄືເພິ່ນເຫັນໃນຄລິບນະ ນ້ອງເພິ່ນນັ້ນແຫຼະພີ່ນ້ອງເອີຍ ບໍ່ຄືເກົ່າວ່າຊັ້ນຊະ. ເຮົາກໍບໍ່ຢາກເວົ້າຊ້ຳ ບໍ່ຢາກເວົ້າຫຼາຍພີ່ນ້ອງເອີຍ. ນີ້ກໍພໍຍາວພໍສົມຄວນແຫຼະພີ່ນ້ອງເນາະ. ມີແຕ່ວ່າອອກມາຊີ້ແຈງປະມານນີ້ເດີພີ່ນ້ອງເດີ ສຳລັບຄລິບນີ້ເນາະ. ຫາກວ່າຜິດພາດປະການໃດກໍຕ້ອງຂໍໂທດຂໍອະໄພນຳອີກເທື່ອໜຶ່ງພີ່ນ້ອງເນາະ. ລ່ຳລາແລ້ວພີ່ນ້ອງເອີຍ ຢູ່ດີມີແຮງເບິດສູ່ຜູ້ສູ່ຄົນ. ດຽວຈັ່ງວ່າກັນ ມື້ອື່ນພົບພໍ້ກັນໃໝ່ເດີພີ່ນ້ອງເດີ. ສຳລັບຄລິບນີ້ ຢູ່ດີມີແຮງພີ່ນ້ອງເອີຍ ສະບາຍດີ ສະບາຍດີ. ຂອບຄຸນຫຼາຍໆທີ່ເຂົ້າມາຮັບຊົມເນາະພີ່ນ້ອງເນາະ. ບາຍບາຍ.